ກາບສະບາຍດີ ແລະ ສະຫວັດດີພີ່ນ້ອງປ້ອງປາຍເບິດສູ່ຄູ່ສູ່ຄົນເນາະ. ວັນນີ້ເນາະ ມາພົບກັບບ່າວລຸຍອີກແລ້ວພີ່ນ້ອງເອີຍ. ເປັນຈັ່ງໃດແດ່ເນາະພີ່ນ້ອງເນາະ, ຍັງຄິດຮອດບ່າວລຸຍຄົນນີ້ຢູ່ບໍ່ເນາະ? ຫຼັງຈາກທີ່ຫ່າງຫາຍໄປດົນນານພໍສົມຄວນທຸກຄົນ, ເປັນເວລາ 1 ຫາ 2 ເດືອນແລ້ວເນາະ ທີ່ບ່າວລຸຍບໍ່ໄດ້ມາອັດຄລິບມານຳສະເໜີເລື່ອງລາວຂອງປະເທດໄທ ປະເທດລາວ ມາໃຫ້ພີ່ນ້ອງໄດ້ເບິ່ງໄດ້ຊົມທຸກຄົນ. ກໍເນື່ອງຈາກວ່າບ່າວລຸຍມີພາລະກິດ ມີວຽກມີງານຫຼາຍໆສິ່ງຫຼາຍໆຢ່າງທີ່ຕ້ອງເຮັດ ຕ້ອງທຳທຸກຄົນ ແລ້ວກໍບໍ່ໄດ້ມີໂອກາດ ບໍ່ໄດ້ມີເວລາມານັ່ງອັດຄລິບມານຳສະເໜີເລື່ອງລາວຂອງເມືອງລາວເມືອງໄທ ແລ້ວກໍອີກຫຼາຍໆປະເທດໃຫ້ພີ່ນ້ອງໄດ້ເບິ່ງໄດ້ຊົມເນາະ. ເປັນຈັ່ງໃດກໍຍັງຄິດຮອດຄິດເຖິງບ່າວລຸຍຢູ່ບໍ່ ຫຼືວ່າລືມບ່າວລຸຍໄປໝົດແລ້ວເນາະ ພີ່ນ້ອງ FC ບໍ່ວ່າຈະເປັນຄົນລາວເຮົາ ຄົນໄທ ເປັນຈັ່ງໃດກໍຮັກແພງບ່າວລຸຍ ແລ້ວກໍໃຫ້ກຳລັງໃຈບ່າວລຸຍແດ່ເດີເນາະ. ສຳລັບບ່າວລຸຍເອງເນາະ ກໍຍັງຄິດຮອດຄິດເຖິງພີ່ໆນ້ອງໆ FC ທຸກໆຄົນຢູ່ ແຕ່ວ່າເສຍດາຍບໍ່ໄດ້ມີເວລາມາອັດຄລິບໃຫ້ພີ່ນ້ອງໄດ້ເບິ່ງໄດ້ຊົມ. ສຳລັບມື້ນີ້ບ່າວລຸຍກໍໄດ້ກັບມາແລ້ວເນາະ, ເປັນຈັ່ງໃດກໍໃຫ້ກຳລັງໃຈບ່າວລຸຍ ຕິດຕາມບ່າວລຸຍຕໍ່ໄປເດີເນາະ. ສຳລັບເລື່ອງລາວໃນວັນນີ້ທຸກຄົນ, ບ່າວລຸຍມີເລື່ອງລາວເລື່ອງໜຶ່ງຂອງພໍ່ໃຫຍ່ ຫຼືວ່າຄຸນລຸງຈາກຝັ່ງໄທເນາະ ທີ່ເພິ່ນໄດ້ອອກມາເວົ້າເຖິງ ຫຼືວ່າພູດເຖິງການປົກຄອງຢູ່ໃນປະເທດລາວເຮົາ, ໂດຍສະເພາະແມ່ນການພັດທະນາປະເທດຊາດ ລວມເຖິງຊີວິດການເປັນຢູ່ຂອງຄົນລາວເຮົາເນາະ. ແລ້ວກະອີກເລື່ອງໜຶ່ງທີ່ສຳຄັນທີ່ຄຸນລຸງທ່ານນີ້ເພິ່ນເວົ້າເຖິງກໍຄືຄວາມຄິດຂອງຄົນລາວເຮົາທຸກຄົນ ວ່າຄຸນລຸງທ່ານນີ້ເພິ່ນມີມຸມມອງ ຫຼືວ່າຄວາມຄິດແນວໃດ ທີ່ຢາກໃຫ້ຄົນລາວເຮົາມີການພັດທະນາ ຫຼືວ່າເຮັດໃຫ້ຊີວິດທີ່ດີຂຶ້ນໃນອະນາຄົດນັ້ນເນາະ. ດຽວເຮົາຈະໄປຮັບຟັງເລື່ອງລາວນີ້ຂອງພໍ່ໃຫຍ່ປ້ອງເນາະ. ກ່ອນອື່ນບ່າວລຸຍກໍຕ້ອງຂໍອະນຸຍາດ ແລ້ວກໍຕ້ອງຂໍຂອບໃຈເດີ ທີ່ໄດ້ນຳເອົາເລື່ອງລາວຂອງຄຸນລຸງມານຳສະເໜີ ມາແຊຕໍ່ໃຫ້ພໍ່ແມ່ພີ່ນ້ອງໄດ້ເບິ່ງໄດ້ຊົມຢູ່ໃນຄລິບວິດີໂອນີ້ເນາະ. ທີ່ບ່າວລຸຍໄດ້ນຳເອົາເລື່ອງລາວຂອງເພິ່ນມານຳສະເໜີ ກໍເພື່ອເປັນແນວທາງ ເປັນຄວາມຄິດ ຫຼືວ່າເປັນມຸມມອງອັນໃດທີ່ມັນຈະເຮັດໃຫ້ເຮົາພັດທະນາໃນອະນາຄົດເນາະ. ອັນໃດທີ່ມັນດີ ເຮົາກໍເກັບມາສຶກສາ ມາພັດທະນາຕໍ່, ອັນໃດທີ່ເຮົາຄິດວ່າມັນເປັນສິ່ງທີ່ບໍ່ດີ ບໍ່ເໝາະສົມ ເຮົາກໍເກັບມາເປັນບົດຮຽນ ແລະກະປະສົບການເນາະ. ດຽວເຮົາໄປຮັບຟັງເບິ່ງພ້ອມໆກັນເລີຍເນາະທຸກຄົນ ວ່າຄຸນລຸງທ່ານນີ້ເພິ່ນມີມຸມມອງ ຫຼືວ່າມີຄວາມຄິດແນວໃດຕໍ່ກັບປະເທດລາວ ໂດຍສະເພາະແມ່ນປະຊາຊົນຄົນລາວເຮົາເນາະ. ເຮົາໄປຮັບຟັງເບິ່ງພ້ອມໆກັນ ແລ້ວເຮົາຈັ່ງມາລົມກັນຫຼັງຈາກທີ່ຮັບຊົມວິດີໂອຂອງຄຸນລຸງຈົບໄປເນາະ. ບໍ່ໄດ້ມີຄວາມຄິດຄວາມອ່ານໃດທັງສິ້ນນະ ວ່າມາຜິດກັບປະເທດໄທນີ້ ເຮົາຊິໄດ້ປະໂຫຍດຫຍັງນະ? ມາຕີລວນກັບປະເທດໄທ ຕັ້ງອະນຸສາວະລີທ້າວສຸພາອີ່ຫຍັງນະ ຫັນໜ້າມາຊີ້ໃສ່ປະເທດໄທ ຄືຄວາມຄຽດຄວາມແຄ້ນ ເປັນສັນຍະລັກເອົາໄວ້. ບໍ່ໄດ້ປະໂຫຍດຫຍັງ ບໍ່ໄດ້ປະໂຫຍດຫຍັງ ໃຫ້ລູກຫຼານທ່ອງວ່າຜິດກັບປະເທດໄທເລື່ອງຫຍັງແດ່ ປະເທດໄທໄປຢ່ຳຢີປະເທດລາວອີ່ຫຍັງແດ່ ໃຫ້ລູກຫຼານຈົດຈຳ. ມັນເປັນຄວາມຜິດຂອງຜູ້ດຳເນີນເລື່ອງລາວໄປ ບໍ່ໃຫ້ເຂົາລືມນະ. ເຮັດໃຫ້ຈິດໃຈຂອງຄົນບໍ່ຮູ້ວ່າອະໄລຖືກອະໄລຜິດ, ຍັດຢຽດຄວາມຄຽດແຄ້ນຊິງຊັງ ໃນຂະນະທີ່ອີກໃຈໜຶ່ງເຂົາມາທຳງານຫາຢູ່ຫາກິນປະເທດໄທ ເຂົາບໍ່ໄດ້ດັບໄດ້ດີ ຍ້ອນມັນຂັດແຍ່ງ ມັນຂັດແຍ່ງຄວາມເປັນຈິງປານໃດ ກະບໍ່ມີການປ່ຽນແປງ ບໍ່ມີການມອງວ່າ ທາງທີ່ດີແລ້ວ ປະເທດໄທນີ້ຄືລົມຫາຍໃຈຂອງຄົນລາວ ແມ້ແຕ່ລັດຖະບານແທ້ໆ ກະຕ້ອງໄດ້ຫາຍໃຈດ້ວຍເງິນບາດ. ເງິນບາດກາຍເປັນເງິນທີ່ຄວບຄຸມເສດຖະກິດປະເທດລາວເກີນ 50% ໄປແລ້ວ. ໜີບໍ່ໄດ້ ໂດຍໄທບໍ່ໄດ້ໃຊ້ປືນຈັກກະບອກ ແຕ່ວ່າຖືກຄວບຄຸມ. ໄມ່ໄດ້ມີນັກການເມືອງໄທ ໄມ່ໄດ້ມີເຈົ້າໜ້າທີ່ໄທໄປຢູ່ໃນປະເທດລາວເລີຍ ແຕ່ເງິນບາດນີ້ແຫຼະເປັນເງິນທີ່ຄວບຄຸມເສດຖະກິດລາວ. ຄັນເງິນບາດຂຶ້ນດອກເບ້ຍ ຄັນເງິນບາດປ່ຽນແປງເທົ່ານັ້ນເທົ່ານີ້ ເງິນຄົນໃນປະເທດລາວນີ້ກະເພີ່ມຂຶ້ນທັນທີ ເພາະວ່າຄວບຄຸມບໍ່ໄດ້ ເພາະບໍ່ມີເງິນເປັນຂອງເຈົ້າເອງ ເງິນໂຕເອງ ບໍ່ມີຜູ້ໃດຢາກໃຊ້ ຢາກຈັບຈ່າຍໃຊ້ສອຍ ບໍ່ມີຜູ້ໃດຢາກຖືໄວ້ ເພາະວ່າລາຄາມັນຫຼົ່ນລົງຊຸມື້. ມັນເປັນທີ່ເຂົ້າໃຈກັນ ເຈົ້າຊິມາບອກ ເຈົ້າຊິມາບອກຄົນຊື່ໆ ໂດຍເຂົາພິສູດແລ້ວ ມັນພິສູດບໍ່ໄດ້. ບອກກໍຈິງ ແຕ່ມັນພິສູດບໍ່ໄດ້ວ່າເງິນກີບມັນຊິມີວັນແຂງຄ່າຂຶ້ນມານີ້ ມັນພິສູດບໍ່ໄດ້. ໃຜໆກໍປ່ອຍຖິ້ມ ມັນສະແດງໃຫ້ເຫັນມາຫຼາຍປີດີດັກແລ້ວ. ເພາະສະນັ້ນ ມັນໝົດໂອກາດທີ່ຈະເຊບກີບນະ. ໂອເຄ ກໍເລີຍວ່ານັ້ນແຫຼະ ເສດຖະກິດລາວມັນກໍຕ້ອງຂຶ້ນຢູ່ກັບປະເທດໄທ ເພາະວ່າປະເທດລາວໃຊ້ເງິນບາດ. ນັ້ນ ເງິນບາດເຂົາຊິຜົກຜັນ ເຂົາຊິປ່ຽນແປງ ເຂົາຊິອຳນາດຂອງເຂົາ ມັນກໍເກີດຂຶ້ນ. ເພາະວ່າເຈົ້າບໍ່ສາມາດພິມເງິນກີບມາໃຫ້ຄົນໃຊ້ ໃຫ້ລັດຖະບານກະເຕື້ອງກະຕຸກເສດຖະກິດໄມ່ໄດ້ເລີຍນະ. ລັດຖະບານຢາກຈ້າງງານພິມເງິນກີບມາຈ້າງງານຄົນ ແລ້ວເງິນກີບມັນບໍ່ເປັນລາຄາ ມັນກໍບໍ່ໄດ້ເຮັດເສດຖະກິດດີຂຶ້ນ ເພາະວ່າເຂົາຊິຊື້ສິນຄ້າໄທ ເຂົາຊື້ບໍ່ໄດ້ເງິນກີບ. ເຂົາຕ້ອງເອົາເງິນບາດ ເງິນບາດຈະຕ້ອງມາທຳງານປະເທດໄທພີ້ ມັນຈັ່ງຊິໄດ້ເງິນບາດ. ມັນບໍ່ແມ່ນວ່າລັດຖະບານຊິພິມຂຶ້ນມາແຈກຊື່ໆ ໄມ່ໄດ້ນະ ໄມ່ໄດ້ເລີຍ. ເນຍ ນີ້ລະ ຄືວ່າລັດຖະບານຈະຕ້ອງໃຊ້ວິທີຄິດວິທີອື່ນ. ຊິມາເຊບກີບ ເຊບກີບປາກເປົ່າໆນີ້ ມັນໄມ່ໃຊ່ແລ້ວນະ ມັນໄມ່ໃຊ່. ຊິເຮັດຫຼິ້ນຮຽນນ້ອຍກັນຢູ່ນີ້ ບໍ່ແມ່ນເລື່ອງຂອງຊາດ ຊິມາຫາຫຼິ້ນຮຽນນ້ອຍກັນໄມ່ໄດ້. ນັ້ນຄືຄວາມເປັນປະເທດລາວທີ່ຈະຕ້ອງປ່ຽນແປງວິທີຄິດ ວິທີບໍລິຫານດ້ານການເງິນເຈົ້າຂອງ ແລ້ວການພັດທະນາຊາດບ້ານເມືອງ ລະບົບນິເວດ ລະບົບໂລຈິສຕິກຂອງຕົວເອງ. ຊິໄປທຸ່ມແຕ່ທຶນໃຫ້ແຕ່ບໍລິສັດອື່ນ ໃຫ້ແຕ່ຊາດອື່ນເຂົ້າມາລົງທຶນໃນແຜ່ນດິນເຈົ້າຂອງ. ເຂົາກໍລົງທຶນ ແຕ່ວ່າເຂົາເຫັນຊັດໆ. ເອົ້າ ໄປຂຸດຫີນແຮ່ ເອົ້າ ມັນເຫັນຊັດ. ເອົ້າ ກໍໃຫ້ເສຍຄ່າຕົງໄປ. ໄປປູກກ້ວຍຈັກໝື່ນໄຮ່ ໄປປູກທຸລຽນຈັກໝື່ນໄຮ່ ເຂົາກໍເຫັນຜົນປະໂຫຍດ ຄຳນວນໄດ້ 5 ປີ 7 ປີ 10 ປີ ກໍຊິຄືນທຶນອີກ ໄປອີກ 100 ປີ. ນັ້ນຄືກຳໄລ ມັນເຫັນຜົນຊັດເຈນ ຄຳນວນອອກມາໄດ້. ແຕ່ຊິໃຫ້ເຂົາມາສຳປະທານຖະໜົນຮ້າງໆ ເພື່ອຊິໄປເກັບເງິນ ລົດຕິດຢູ່ຊຸມື້ເຕັມໄປໝົດ ຊິຂາຍສຳປະທານຖະໜົນຮ້າງໆ ໃຫ້ຄົນ ໃຫ້ປະເທດອື່ນເຂົາມາລົງທຶນຖະໜົນໃຫ້ ຊິໃຫ້ເຂົາມາເຮັດຖະໜົນສີ່ເລນ ແລ້ວກໍເກັບຕັງ. ຈາກສະພາບທີ່ເຫັນຢູ່ຊຸມື້ນີ້ ກໍຄືລົດເທຣນເລີ ລົດຕູ້ ລົດບັສ ລົດສາລະພັດ ມາຕີລັງກາ ມາຂວ້ຳ ມາຍູ້ ມາຕິດກັນສາລະພັດ ລົດເຈົ້າຂອງກໍແລ່ນບໍ່ໄດ້ ລົດເຂົາກໍໄປບໍ່ໄດ້. ຊິຂາຍເປັນສຳປະທານ ຂາຍຂອງຮ້າງໃຫ້ຄົນ. ເຂົາເຮັດຈັ່ງໃດລະ? ເຂົາກໍຊິຄຳນວນວ່າຈັ່ງໃດລະ? ເຂົາຈັ່ງວ່າຊິໄດ້ ເຂົາຊິມອງເຫັນກຳໄລໝ່ອງໃດ ເຂົາຈັ່ງວ່າຊິມາສຳປະທານນະ? ຊິຍົກໃຫ້ເຂົາຊື່ໆ ເຂົາຍັງບໍ່ຢາກໄດ້ເລີຍນະ. ລັດຖະບານຄິດວ່າໃຫ້ເຂົາສຳປະທານໄປຊະ. ເຈົ້າຂອງບໍ່ມີພູມປັນຍາທີ່ຊິມາເຮັດ ມາສ້ອມ ມາແປງ ມາສ້າງປະໂຫຍດຈາກຖະໜົນ ບໍ່ມີ ບໍ່ມີເລີຍ ບໍ່ມີເລີຍ ບໍ່ມີເງິນສ່ວນນີ້. ເພາະຫຍັງ? ເພາະວ່າງານຄໍຣັບຊັນຂອງໃຜຂອງມັນ ເຂດໃຜແຂວງມັນ ຜູ້ໃດເປັນເຈົ້າຂອງແຂວງໃດ ກໍຍຶດເອົາໄວ້ເປັນສົມບັດຂອງຕະກູນ ເກັບເງິນເຂົ້າຖົງ ສູຊິໄປເຮັດຫຍັງກໍເລື່ອງຂອງສູ. ບໍ່ຕ້ອງຈັບກັນ ມຶງກັບກູກໍກິນຄືກັນ ລູກມຶງຫຼານກູ ຢູ່ໂຊນໃຜແຂວງມັນນະ. ບໍ່ຕ້ອງມາຫຍຸ້ງກ່ຽວກັນ ປາກ ບໍ່ຕ້ອງມາກ່ຽວ ນັ່ງສະພາກໍນັ່ງນຳກັນໄປຊື່ໆ ຮັກສາປະໂຫຍດໃຜປະໂຫຍດມັນ. ມັນໄມ່ມີວັນຫຼອກ ມັນໄມ່ມີວັນທີ່ລັດຖະບານຈະມາດູແລປະເທດ. ລັດຖະບານມີໜ້າທີ່ດູແລຄວາມໝັ້ນຄົງຂອງຕະກູນໃຜຕະກູນມັນ ບ້ານໃຜບ້ານມັນ. ເຂົາບໍ່ໄດ້ມີໜ້າທີ່ມາວ່າຮ່ວມກັນວ່າ ເອີຍ ສ້າງຖະໜົນ ເຮັດໂຮງພະຍາບານ ເຮັດສາທາລະນູປະໂພກໃຫ້ປະເທດເຮົາເຖີເວີຍ ບໍ່ມີ. ຄິດບໍ່ໄດ້ນະ. ມັນມີເງິນສ່ວນເລັກສ່ວນນ້ອຍພໍສ່ອມໜ້າປາຈະມູກໄປເລື້ອຍໆຊື່ໆນະ ມັນເຮັດງານໃຫຍ່ບໍ່ໄດ້. ໂຄງການ 5 ປີ 10 ປີ ມັນເຮັດໄປບໍ່ໄດ້. ນັ້ນຄືຄວາມຄິດຂອງລັດຖະບານລາວ ທີ່ບໍ່ຍອມປັບປຸງ ບໍ່ຍອມປ່ຽນແປງ ບໍ່ຍອມເຮັດງານໃຫຍ່ ບໍ່ຍອມສະຫຼະຜົນປະໂຫຍດ. ຜົນປະໂຫຍດມີເທົ່າໃດກໍເກັບໄວ້ ຕົງໄວ້ ເຄີຍໄດ້ຈັ່ງໃດກໍໄດ້ຢູ່ຈັ່ງຊັ້ນນະ ບໍ່ຢາກປ່ຽນແປງ ປ່ຽນບໍ່ໄດ້. ຕຳແໜ່ງກໍຈົ່ງໄວ້ແຕ່ລູກແຕ່ຫຼານຂອງເຈົ້າຂອງ ເອົາຂຶ້ນມາ ຕ້ອງເອົາຂຶ້ນມາ ຕ້ອງເປັນຂອງກູ ນະ. ນັ້ນກະຄື ມັນບໍ່ໄດ້ມາມອງເລີຍວ່າປະເທດຄືຫຍັງ, ມີແຕ່ວ່າທຸກຄົນເອົາອຳນາດຂອງເຈົ້າຂອງນີ້ໄປຕົກຕັດສິນກັນ ແລ້ວກໍຮັກສາອຳນາດຂອງໃຜ ຮັກສາອຳນາດຂອງມັນ, ບໍ່ໄດ້ຮັກສາແຜ່ນດິນລາວ, ບໍ່ໄດ້ມອງວ່າລາວຊິຈະເລີນຈັ່ງໃດ ບໍ່ຈະເລີນຈັ່ງໃດ, ບໍ່ໄດ້ຢູ່ໃນສາຍຕາຂອງນັກການເມືອງທັງໝົດ, ເພາະວ່າພັກນີ້ພັກດຽວ ຫຸ້ມກິນປະເທດເບິດພັກ ເບິດພັກເລີຍ. ຜູ້ໃດຢາກເວົ້າຈັ່ງໃດກໍເວົ້າໄປໂລດ, ເວົ້າເຂົ້າຫູຊ້າຍກໍອອກຫູຂວາໄປ. ດີບໍ່ດີສຽງອາດຊິບໍ່ເຂົ້າຫູນະ, ສຽງມັນອາດຊິລອດໄປເລີຍ, ລອດໄປບໍ່ເຂົ້າ. ເພາະວ່າເຂົາຮູ້ຢ່າງດຽວວ່າ ກໍຕ້ອງເອົາລູກກູຫຼານກູຂຶ້ນມາແທນຍົດຕຳແໜ່ງ. ເງິນຄຳເຄີຍໄດ້ເຄີຍໄຫຼເຄີຍຫຍັງ ກໍຢາກໃຫ້ມັນຢູ່ຄືເກົ່າ, ບໍ່ຕ້ອງປ່ຽນແປງ. ເພາະວ່າການປ່ຽນແປງມັນເຮັດໃຫ້ຕ້ອງຄິດ, ຕ້ອງຫາຄວາມສະຫຼາດລອບຮູ້ມາແກ້ທາງແກ້ທິດ. ເພາະສະນັ້ນບໍ່ຕ້ອງປ່ຽນ. ຜູ້ໃດວ່າບໍ່ດີໄປກຳຈັດມັນ, ມີເທົ່ານັ້ນ. ໃຊ້ວິທີດຽວຄືກຳຈັດ. ຜູ້ໃດບໍ່ເຫັນດ້ວຍໄປກຳຈັດ, ຢ່າໃຫ້ມັນມີຜູ້ບໍ່ເຫັນດ້ວຍ. ນັ້ນລະ ປະເທດລາວກໍເລີຍຕ້ອງຢູ່ໄປອີກ. ປະເທດລາວ ຖະໜົນປະເທດລາວແຍ່ກວ່າ 50 ປີທີ່ແລ້ວ, ເພາະວ່າ 50 ປີທີ່ແລ້ວ ມັນບໍ່ໄດ້ມີລົດໃຫຍ່ແລ່ນ. ຊຸມື້ນີ້ລົດມີລົດເກີນ 20 ລໍ້. ຕະກີ້ມັນມີແຕ່ສີ່ລໍ້ຫົກລໍ້ແລ່ນເທົ່ານັ້ນ, ມັນບໍ່ເພຕະກີ້ ເພາະວ່າຂອງມັນບໍ່ໜັກ. ບັດນີ້ລົດມັນຫຼາຍລໍ້ ຂອງມັນໜັກ ເປັນ 40-50 ຕັນນະ, ຂົນສົ່ງອອກໄປເທົ່າໃດ ຈັກລໍ້ ນ້ຳໜັກຈັກຕັນ. ແລ້ວຊຸມບໍລິສັດພວກນີ້ມັນບໍ່ໄດ້ຮັບຜິດຊອບຖະໜົນນະ, ມັນມີຕັ້ງແຕ່ຂົນຂອງອອກໄປນອກປະເທດລາວ. ໃຫ້ຕັ້ງແຕ່ຄ່າຕົງເຈົ້ານາຍເຈົ້າເມືອງໄປ ແລ້ວກໍແລ້ວໄປ ກໍເທົ່ານັ້ນເອງ. ຖະໜົນມັນກໍຕ້ອງແຍ່ລົງໄປ ນັບມື້ນັບເວັນມັນຈະແຍ່ລົງໄປເລື້ອຍໆ, ແຍ່ລົງໄປ ບໍ່ມີມື້ຊິດີຂຶ້ນນະ. ພໍແຫ້ງແລ້ວກໍຝຸ່ນ, ພໍຝຸ່ນແລ້ວກໍຝົນນະ, ມັນກໍຊິເປັນຢູ່ພໍປານນັ້ນເລື້ອຍໄປນະ. ມັນມີການປະຕິວັດໃຫຍ່ໃນປະເທດລາວນີ້ ມັນບໍ່ມີທາງຊິເກີດຂຶ້ນ. ໄທບ້ານຢາກມາເຫັນຖະໜົນໄທ ຢາກມາເຫັນທາງໄປນາໄທ, ໂອ້ຍ ຢາກເອົາໄປໄວ້ປະເທດລາວເດ້. ກໍຖ່າຍຮູບໄປໃຫ້ກັນເບິ່ງໄດ້ຢູ່ນະ, ຖ່າຍຮູບໄປໃຫ້ກັນເບິ່ງ. ຖະໜົນໄປນາປະເທດໄທ ເອົາມາ ເຂົາແຂກເອົາມາຍ້ອງກັນ. ເພາະສະນັ້ນ ລາວກໍຍັງເປັນລາວເລື້ອຍໄປ ຕາບໃດທີ່ການປົກຄອງຂອງລາວເປັນແບບນີ້ນະ. ຄວາມຈະເລີນໃຜຊິຈະເລີນເລື່ອງຂອງສູ, ແຕ່ວ່າວັນເວລາມັນບໍ່ສາມາດທີ່ຊິປ່ຽນແປງໃຫ້ປະເທດລາວນີ້ກ້າວໜ້າໄປໃສ. ເວລາ ພ.ສ. ນີ້ມັນໄປນຳເຂົາໄດ້, ແຕ່ວ່າລະບົບນິເວດທົ່ວໄປຂອງລາວກໍຍັງເປັນແບບນີ້ ແລ້ວກໍແຍ່ລົງໄປເລື້ອຍໆ. ເພາະວ່າຜູ້ນຳຮັກສາແຕ່ອຳນາດ, ບໍ່ໄດ້ຮັກສາພື້ນທີ່, ບໍ່ໄດ້ຮັກສາຖະໜົນ, ບໍ່ໄດ້ຮັກສາ, ຮັກສາຕັ້ງແຕ່ກະເປົາການເງິນຕົວເອງ, ຄອບຄົວໃຜຄອບຄົວມັນ ກັບຕຳແໜ່ງຍົດທີ່ເຄີຍໄດ້ເຄີຍມີ, ກໍຕ້ອງກັນໄວ້ໃຫ້ລູກໃຫ້ຫຼານຕໍ່ໄປນະ. ນັ້ນລະ ຜູ້ຢາກຟັງຄວາມເປັນລາວ ວ່າຜູ້ໃດຊິມີນະໂຍບາຍວ່າລາວກຳລັງຊິຈະເລີນ, ລາວກຳລັງຊິມີບໍ່ຄຳ, ລາວກຳລັງຊິມີບໍ່ນັ້ນບໍ່ນີ້, ມີລົງໄປ, ມີທົ່ວປະເທດ. ລາວເຈາະນ້ຳມັນໄດ້ກໍຕາມ, ລາວຊິມີບໍ່ທອງຄຳອີກ 10 ບໍ່ກໍຕາມ, ຕາບໃດທີ່ເຈົ້າຂອງພື້ນທີ່ເກັບເງິນໃສ່ຖົງ, ຄວາມຈະເລີນມັນຊິບໍ່ມອງມາເຫັນອີກ, ບໍ່ມີການມອງມາເຫັນ, ເພາະວ່າເຂົາເກັບເງິນໃສ່ຖົງເຂົາ, ເຂົາບໍ່ໄດ້ເອົາວ່າມັນເປັນຂອງປະເທດ. ຊັບພະຍາກອນຂອງປະເທດ, ແຕ່ຂາຍເອົາເງິນເຂົ້າກະເປົາຂອງນາຍ, ເຈົ້ານາຍນະ. ປະເທດກໍປ່ອຍມັນຖິ້ມໄປເລື້ອຍນະ. ນັ້ນລະ ມັນຊິເປັນໄປເພາະປານນັ້ນ. ມັນບໍ່ມີນັກປະຕິວັດຄົນໄຫນທີ່ມອງແລ້ວວ່າ ມີລູກມີກ້ານ ລາຍກ້ານທີ່ດີນະ, ພໍຊິເຮັດໃຫ້ຄົນລາວນີ້ປ່ຽນແປງຜູ້ນຳໄດ້. ເພາະສະນັ້ນກໍມອງມັນໄປຈັ່ງຊີ້ເລື້ອຍໆ, ເຈົ້ານາຍລາວສະບາຍໃຈໄດ້ນະ, ຢູ່ດ້ວຍຄວາມສະບາຍໃຈ, ເພາະວ່າບໍ່ມີຜູ້ໃດໄປປ່ຽນແປງນະໂຍບາຍ, ບໍ່ມີຜູ້ໃດໄປປ່ຽນແປງຜູ້ນຳໄດ້ເດັດຂາດ, ເພາະວ່າອຳນາດ ແລະ ກຳລັງນີ້ມັນເບັດເສັດເດັດຂາດແລ້ວ. ທ່ານຈະໄດ້ເປັນເຈົ້າຂອງປະເທດລາວໄປ ຊົ່ວກາວະປະສານ ກາລະນາມະປະສານໄປເລີຍ, ລູກຫຼານເຫຼນຫຼອນປົກຄອງປະເທດຕໍ່ໄປ. ປະຊາຊົນມີທາງດຽວ ຄືປະຊາຊົນມາເປັນຄົນໄທນະ. ປະຊາຊົນລາວມີຢ່າງດຽວ ດີ້ນລົນມາເພື່ອເປັນຄົນໄທນະ, ໄມ່ໃຊ່ທຳງານປະເທດໄທເສີຍໆນະ. ຄົນລາວທັງຫຼາຍ ທີ່ດີ້ນລົນອອກນອກປະເທດນີ້ ເຮົາຢາກບອກເລີຍວ່າ ຢ່າຈະຄິດພຽງແຕ່ວ່າໄດ້ມາທຳງານເມືອງໄທແລ້ວດີໃຈ, ຕ້ອງຄິດອີກສອງສາມກັອກນະ ຄືມີໂອກາດຈະໄດ້ເປັນຄົນໄທ, ໃຫ້ລູກໄດ້ມາເປັນຄົນໄທ, ມາຮຽນໄທ, ເປັນຄົນໄທ, ພໍ່ແມ່ກໍຢູ່ກັບລູກກັບເຕົ້າໄປໃນປະເທດໄທໄປເລີຍ. ນັ້ນຄືຄົນລາວທີ່ມີອະນາຄົດ. ສ່ວນຄົນລາວທີ່ລ່ຳລວຍຢູ່ແລ້ວ ເຮົາບໍ່ໄດ້ວ່າຫຍັງ, ກໍຖືວ່າເຂົາເຈົ້າຢູ່ຊັ້ນ ເຂົາເຈົ້າກໍດີແລ້ວ, ບໍ່ໄດ້ມີບັນຫານະ, ມີເສັ້ນສາຍຄອນເນັກຊັນກັບລັດຖະບານໝັ້ນຄົງແລ້ວ, ກໍມີຖານະແລ້ວ, ບໍ່ເປັນຫຍັງ. ມີຕັ້ງແຕ່ຄົນລາວອີກຈຳນວນ 80 ເປີເຊັນ, ເວົ້າເຖິງຄົນລາວ 80 ເປີເຊັນ ທີ່ຢູ່ໃນລະດັບລ່າງ ກະຄິດສະໄໝວ່າເຮັດຈັ່ງໃດຈັ່ງຄ່ອຍຊິເປັນຄົນໄທ, ຈັ່ງຊິໄດ້ເປັນຄົນໄທ. ນັ້ນຄືອະນາຄົດຂອງຄົນລາວໃນຍຸກຕໍ່ໄປ, ໃນຍຸກດຽວນີ້ ເລີ່ມຄິດຕັ້ງແຕ່ດຽວນີ້, ອີກ 20 ປີຄຸນຈະມີຫວັງ. ຖ້າທີ່ຄຸນຄິດຕັ້ງແຕ່ວ່າຫາເງິນໄປ 10 ປີຊິໄປສ້າງບ້ານ, ມັນແນ່ນອນນະ ມັນໄດ້ສ້າງໄດ້. ແຕ່ວ່າຊິກັບໄປຢູ່ໄດ້ບໍ່ລະ? ມັນອີກ 20 ປີປະເທດລາວນີ້ຊິດີຂຶ້ນບໍ່ລະ? ຫຼືວ່າຊິປ່ອຍໃຫ້ຄົນຈີນເຂົາສຳປະທານທ້ອງທີ່ລາວໄປນຳກັນເບິດ ແລ້ວກໍໄລ່ໄທບ້ານໄປເປັນຄອບຄົວອົບພະຍົບ, ເປັນຄອບຄົວອົບພະຍົບ, ເປັນສູນອົບພະຍົບ, ເພາະວ່າຜືນດິນຂອງທ່ານໃຫ້ຄົນຈີນ ໃຫ້ຄົນແກວສຳປະທານເບິດແລ້ວ, ກໍເລີຍເອົາຄົນລາວນີ້ໄປລວມກັນໄວ້ ເປັນໝູ່ບ້ານ ໝູ່ບ້ານ ໝູ່ບ້ານ ໄປລວມກັນໄວ້ເລີຍ, ໄປຕ້ອນ ໄປຢູ່ລວມກັນ. ເພາະວ່າຜືນແຜ່ນດິນໝ່ອງໃດດີໆງາມໆ ເຂົາຊິຂາຍສຳປະທານໃຫ້ກັບຊາດອື່ນ, ແລ້ວເງິນສຳປະທານມັນກໍແຄ່ເຂົ້າຖົງຂອງຜູ້ນຳແຕ່ລະພື້ນທີ່. ມັນບໍ່ໄດ້ເຮັດໃຫ້ລາວຈະເລີນຮຸ່ງເຮືອງຂຶ້ນເດ້, ບໍ່ໄດ້ຈະເລີນຮຸ່ງເຮືອງຂຶ້ນ. ພຽງແຕ່ເງິນນີ້ມັນເຂົ້າຖົງນາມສະກຸນນັ້ນນາມສະກຸນນີ້, ບໍ່ໃຫ້ກີ່ນາມສະກຸນ, ຜືນດິນລາວມັນກໍຍັງຢູ່ເໝືອນເດີມ. ນັ້ນລະ ກໍຄືອະນາຄົດຂອງປະເທດລາວ ຊິຈາກນີ້ໄປ ຫຼືມັນເປັນມາແລ້ວເປັນ 10 ປີແລ້ວ ຫຼືອີກ 100 ປີກໍຕາມ, ເພາະວ່າສຳປະທານມັນຕໍ່ໄດ້ໄປເລື້ອຍໆນະ, ເຂົາຊິຕໍ່ສຳປະທານໄປເລື້ອຍ. ເພາະສະນັ້ນ ລູກຫຼານລາວທີ່ຄິດວ່າຊິມີອະນາຄົດມາທຳງານປະເທດໄທແລ້ວນີ້ ຢ່າຄິດວ່າຊິຢາກໜີກັບໄປ. ບໍ່ຕ້ອງຄິດວ່າຊິໜີກັບໄປ, ທຳງານກະສຽນ ລູກກໍຊິໃຫຍ່ຢູ່ນີ້ ຮຽນຢູ່ນີ້ ຫຍັງຢູ່ນີ້, ລູກໄດ້ທຳງານນີ້ ເອົາ ກໍຢູ່ກັບລູກ ຢູ່ກັບເຕົ້າໄປເລີຍ. ນັ້ນຄືອະນາຄົດທີ່ມັນງ່າຍຢູ່ແລ້ວ. ມັນບໍ່ຄືຕ່າງຊາດ ບໍ່ຄືຝຣັ່ງເດ້. ຝຣັ່ງນີ້ ເຂົາຢາກມາຢູ່ເມືອງໄທ ເຂົາລົງທຶນຍາກຈະຕາຍນະ, ແຕ່ຄົນລາວນີ້ມັນງ່າຍຈະຕາຍ ລົງທຶນທີ່ຈະຢູ່ເມືອງໄທນີ້. ຢູ່ຜິດກົດໝາຍ ເຂົາກໍຍັງໃຫ້ຢູ່. ຄັນຊິຢູ່ຖືກກົດໝາຍ ແລ້ວກໍທຳງານທຳການນີ້ ມັນງ່າຍຈະຕາຍ. ຄິດດູ ຕ່າງຊາດເຂົາໃຫ້ແຄ່ປີລະ 100 ຄົນເທົ່ານັ້ນ ທີ່ຢາກໄດ້ສັນຊາດໄທນີ້ ມີເງິນມາອ້າງເທົ່າໃດ? ເປັນວິສະວະກອນ ເປັນຄົນມີຄວາມຮູ້ ເປັນຄົນມີຕັງ ເປັນຄົນກະສຽນອາຍຸ ມີແຕ່ຄົນມີຖານະອາຊີບທັງນັ້ນ ຢາກມາຢູ່ປະເທດໄທ. ເປັນບັ້ນປາຍກໍຕາມ ຢາກມາທຳງານດ້ວຍອະໄລກໍແລ້ວແຕ່ ເຂົາໄດ້ແຄ່ປີລະ 100 ຄົນເທົ່ານັ້ນເອງ. ເຂົາຄັດຍາກເຢັນ, ແຕ່ຄົນລາວນະ ເຂົາໃຫ້ສິດ. ປານນັ້ນຄົນລາວຍັງຄິດບໍ່ອອກຢູ່. ແຜ່ນດິນເຈົ້າຂອງມັນໄມ່ໄດ້ໜ້າຢູ່, ລັດຖະບານຕົວເອງໄມ່ໄດ້ວ່າຊິດູແລປະຊາຊົນແມ້ແຕ່ນິດດຽວ. ເບິ່ງຝຣັ່ງເຂົາ, ເບິ່ງປະເທດທີ່ເຂົາຈະເລີນແລ້ວ, ເຂົາຈະເລີນອະໄລ ເຂົາດີກວ່າປະເທດໄທທຸກຢ່າງ, ແລ້ວທຳໄມເຂົາເຖິງຢາກມາຢູ່ປະເທດໄທ? ເພາະວ່າຄວາມເປັນປະເທດໄທໃນສາຍຕາປະເທດໂລກທີໜຶ່ງ, ເມື່ອຄົນເຂົາມາສຳຜັດແລ້ວ, ເຂົາເຫັນແລ້ວວ່າຄວາມໜ້າຢູ່ຂອງປະເທດໄທນີ້ນະ ມັນໄປນັບລະດັບໂລກໃສ່ກັນແລ້ວ, ບາງຢ່າງໄດ້ລະດັບໜຶ່ງ, ບາງຢ່າງກໍ 1 ໃນ 10 ຂອງໂລກ. ສະໜາມບິນ ທີ່ຢູ່, ຄວາມປອດໄພຕໍ່ຊີວິດ, ຄວາມສະດວກສະບາຍຕໍ່ຊີວິດ, ເຣດຕິງຂອງປະເທດໄທນັ້ນຄືນານາຊາດເຂົາຮັບຊາບ. ແຕ່ປະເທດລາວມອງຢູ່ຢ່າງດຽວວ່າ ກູຊິໄດ້ຄ່າແຮງເທົ່າໃດ, ບໍ່ໄດ້ເບິ່ງຫຍັງທັງສິ້ນ. ບໍ່ໄດ້ເບິ່ງຫຍັງ. ໄດ້ຢູ່ໄດ້ກິນ ໄດ້ເງິນເດືອນ ເຂົາມາອ້າງກັນຢູ່ເທົ່ານີ້. ມັນບໍ່ຄືຝຣັ່ງ ບໍ່ຄືຕ່າງຊາດ ເຂົາມອງປະເທດໄທ ເຂົາມອງອີກມຸມໜຶ່ງເລີຍນະ. ແຕ່ຄົນລາວຂະຫຍາຍຄວາມຮູ້ຕົວເອງຂຶ້ນມານະ, ຢ່າໄປມອງແຄ່ວ່າເງິນເດືອນ ແຄ່ລາຍໄດ້ ແຄ່ຢູ່ຍັງໄງ. ຄັນເອົາມອງແບບຝຣັ່ງເຂົາມອງນີ້ ຕົວເອງນີ້ງ່າຍທີ່ສຸດ ທີ່ຈະໄດ້ສັນຊາດໄທ ທີ່ຈະຢູ່ໃນປະເທດໄທໄດ້ຢ່າງສະດວກສະບາຍ ແຄ່ມາທຳງານໃນປະເທດໄທງ່າຍໆ ຈາກລະດັບລ່າງໆ ເນຍ ໄດ້ຮັບການຕ້ອນຮັບທີ່ເຂົາບໍ່ໄດ້ອິດແໜງແຄງໃຈຈັກໜ້ອຍເລີຍນະ ທີ່ການໄດ້ມາເຂົ້າມາປະເທດໄທນີ້ ຄົນລາວນີ້ ຖ້າຄິດໄປກວ່ານີ້ອີກຈັກໜ້ອຍ ເພາະວ່າໂອກາດທີ່ຕົວເອງຈະໄປເປັນບຸກຄົນຊັ້ນໜຶ່ງໃນປະເທດນີ້ ມັນຍິ່ງນ້ອຍລົງທຸກວັນ. ໂອກາດທີ່ຈະກັບໄປປະເທດຕົວເອງເພື່ອທຳມາຫາກິນນີ້ ມັນແທບຈະໄມ່ມີເລີຍ. ປະເທດໄທນີ້ຄືແສງສະຫວ່າງຂອງຄົນລາວລະດັບລ່າງທີ່ໄດ້ມາແລ້ວ. ຕ້ອງຄິດໃຫ້ໄກໄປກວ່ານີ້. ວ່າຈັ່ງໃດຄວາມໝັ້ນຄົງໃນປະເທດໄທມັນເຖິງຈະຕະຫຼອດຊີວິດ, ມັນເຖິງຈະໄດ້ທັງລູກມາດ້ວຍ, ເຖິງອົບພະຍົບເທິງພໍ່ເທິງແມ່ກັບມາຢູ່ນຳດ້ວຍເຈເນເຣຊັນດຽວ, ມັນກໍຍັງເປັນໄປໄດ້ເລີຍ. ຖ້າຄົນລາວຄິດໄປໄກກວ່ານີ້, ບໍ່ແມ່ນວ່າຄິດແຕ່ວ່າກູເປັນຄົນງານ, ຄົນງານ, ຄົນງານ, ເປັນຕ່າງດ້າວ, ໄດ້ເງິນເທົ່ານີ້ກໍສົ່ງໄປໃຫ້ພໍ່ແມ່ ແລ້ວກໍມ່ວນກັນມີຄວາມສຸກ. ອັນນີ້ມັນຍັງຕື້ນໄປ, ຄວາມຄິດສ່ຳນີ້ມັນຍັງຕື້ນໄປ. ມັນກໍດີ, ແຕ່ວ່າມັນດີຍັງໄມ່ເຖິງທີ່ສຸດນະ. ນີ້ຄິດ, ຕ້ອງໄດ້ຄິດ, ຕ້ອງໄດ້ສ້າງ, ຕ້ອງໄດ້ທະລຸທະລວງຄວາມຄິດໄປໄກກວ່ານີ້. ຄວາມໝັ້ນຄົງມັນຍິ່ງໄປກວ່າການກັບໄປມີບ້ານຢູ່ປະເທດລາວ. ມີລົດໄຖ, ມີບ້ານ ນີ້ໝັ້ນຄົງແລ້ວຕິ? ເກີດເຂົາມາສຳປະທານທີ່ເຈົ້າເດ້ ມັນຊິກຸ້ມທຶນບໍ່ລະ? ນະ ອັນນັ້ນກໍເລີຍໃຫ້ຄົນລາວໄດ້ຄິດ. ຄົນໄທກໍຄືກັນ, ໃນເມື່ອວ່າຄົນລາວເຂົາມາເປັນແຮງງານ, ລັດຖະບານກໍເຫັນດ້ວຍ. ເພາະວ່າຄົນໄທບໍ່ທຳງານລະດັບນີ້, ບໍ່ ລະດັບລ່າງຄົນໄທບໍ່ທຳງານ. ຄົນໄທກໍຕ້ອງຖີບຕົວເອງຂຶ້ນໄປງານທີ່ສູງກວ່າ. ຄວາມເປັນຄົນໄທນີ້ນະ, ໃນເມື່ອວ່າຕົວເອງຮູ້ແລ້ວວ່າຕົວເອງໄມ່ທຳງານຮັບຈ້າງແບບນີ້, ຄົນລາວເຂົາມາທຳໃຫ້, ເພາະວ່ານີ້ຄືລະບົບເສດຖະກິດ, ລະບົບຣັນຂອງງານ. ຄົນໄທກໍຕ້ອງຫາປະສົບການ, ຫາຄວາມຮູ້, ລົງທຶນອີ່ຫຍັງສູງໄປກວ່ານີ້, ຫຼາຍໄປກວ່ານີ້. ໂດຍພື້ນຖານຈະເປັນຄົນໄທຢູ່ແລ້ວ. ເຈົ້າບໍ່ໄປເຮັດງານແຂ່ງລາວ, ແຂ່ງຂະເໝນ, ແຂ່ງພະມ້າ, ບໍ່ໄປແກມກັບເຂົານີ້. ຢູ່ເສີຍໆ ມັນກໍໄມ່ໄດ້ພັດທະນານະໂວ້ຍ ນະ. ຢູ່ເສີຍໆ ເຂົາກໍ ເງິນເດືອນເຂົາກໍ 20,000 30,000 ຂຶ້ນໄປນະ. ບໍ່ແມ່ນວ່າໄມ່ແຂ່ງນະ, ມັນແຂ່ງ, ແຕ່ວ່າມັນໄມ່ໄດ້ແຂ່ງໃນເວທີດຽວກັນ. ຕົວເອງຊິໄປແຂ່ງຢູ່ກັບເວທີອື່ນກໍຕ້ອງເຮັດໄປນະ. ນັ້ນກໍຄືການປັບໂຕຂອງຄົນໄທ. ໃນເມື່ອວ່າຕ່າງຊາດເຂົາມາຮັບງານໃນລະດັບຊັ້ນລ່າງແລ້ວ, ຕົວເອງໄມ່ທຳ, ຕົວເອງກໍຕ້ອງພັດທະນາຕົວເອງຂຶ້ນໄປອີກເກຣດໜຶ່ງນະ, ເພື່ອຄວາມໝັ້ນຄົງຂອງເຮົາທີ່ວ່າເຮົາມີເກຣດ, ເຮົາກໍຕ້ອງເຮັດໄປສົມຖານະນະ, ຕ້ອງເຂົ້າໃຈກັນຕົງນີ້ນະ. ໂອເຄ, ມື້ນີ້ເວົ້າສູ່ຟັງ ບໍ່ໃຫ້ມັນຂ້າມຊົ່ວໂມງ 50 ກວ່ານາທີ ກະເປັນທີ່ເຂົ້າໃຈກັນ. ຫຼືວ່າຜູ້ໃດຢາກເສີມເລື່ອງໃດອີກ ກະວ່າເຂົ້າມາ, ຫຼືວ່າຊິເລື່ອງສາວໆ ຫຼືຊິເລື່ອງຜູ້ເຖົ້າຫົວງູ ຍັງເຫຼືອອີກຫຼາຍຢູ່ເດ້. ຜູ້ເຖົ້າຫົວງູ ຢາກລ້ຽງຕ້ອຍ ຢາກເອົາສາວລາວມາກອດ ຈະເລີນລຸງເຮືອງ ຫຼືວ່າລົ້ມເຫຼວໄປແລ້ວນີ້ ມີອີກນະ, ມີອີກກອກໜຶ່ງຢູ່. ຄັນຢາກຟັງກໍເວົ້າກັນມາ ຊິຫາຕົວຢ່າງມາໃຫ້ເບິ່ງ. ມື້ນີ້ເອົາໄວ້ເທົ່ານີ້ສາກ່ອນ. ເອົາ ເປັນຈັ່ງໃດເດເນາະພີ່ນ້ອງ, ຫຼັງຈາກທີ່ໄດ້ຮັບຟັງ ໄດ້ເບິ່ງ ໄດ້ຊົມມຸມມອງ ຫຼືວ່າທັດສະນະຂອງພໍ່ໃຫຍ່ຄົນໄທ ກໍຄືພໍ່ໃຫຍ່ປ້ອງເນາະ ທີ່ເພິ່ນໄດ້ເວົ້າເຖິງປະເທດລາວເຮົາ ລວມເຖິງການດຳລົງຊີວິດ ການພັດທະນາຂອງປະເທດລາວ ວ່າມັນເປັນແນວໃດໃນປັດຈຸບັນນີ້. ເຮົາກະໄດ້ຮັບຟັງໄປແລ້ວເນາະທຸກຄົນ. ເຮົາກະໄດ້ຮູ້ຫຼາຍໆສິ່ງຫຼາຍຢ່າງເນາະ ທີ່ຄຸນລຸງເພິ່ນເວົ້າເຖິງທຸກຄົນ. ບາງສິ່ງບາງຢ່າງ ບ່າວລຸຍຮັບຟັງໄປແລ້ວກະຈົນຈຸກ ຫຼືວ່າແໜ້ນໜ້າເອິກເລີຍທຸກຄົນເນາະ, ເພາະວ່າຄຸນລຸງເພິ່ນກະເວົ້າຄວາມຈິງຫັ້ນແຫຼະເນາະ ທີ່ວ່າປະເທດລາວເຮົາເປັນແນວໃດໃນປັດຈຸບັນນີ້. ແຕ່ວ່າເຮົາຢາກໃຫ້ປະເທດຊາດເຮົາພັດທະນາ ຫຼືວ່າມີຄວາມຈະເລີນໃນອະນາຄົດນັ້ນ ເຮົາຄວນຈະເຮັດແນວໃດ? ເຮົາຕ້ອງເລີ່ມພັດທະນາແຕ່ພື້ນຖານໂຄງລ່າງ ກໍຄືປະຊາຊົນຄົນທຳມະດາ ຄືເຮົານີ້ແຫຼະເນາະ. ເຮົາຈະພັດທະນາແນວໃດທຸກຄົນ? ເລີ່ມຈາກຄອບຄົວພື້ນຖານໃຫ້ມີຢູ່ມີກິນ, ລວມທັງຄວາມຄິດຂອງເຮົາຕ້ອງພັດທະນາ. ເຮົາຈະຄິດແນວໃດເພື່ອໃຫ້ຕົນເອງພັດທະນາໄປໃນສິ່ງທີ່ຖືກຕ້ອງ ທີ່ຈະເຮັດໃຫ້ປະເທດຊາດມີຄວາມຈະເລີນຮຸ່ງເຮືອງໃນອະນາຄົດເນາະ. ເວລາເຮົາຮັບຟັງຄຸນລຸງທ່ານນີ້ເພິ່ນເວົ້າມາແລ້ວເນາະ, ມັນກະໄດ້ຮູ້ຫຼາຍໆສິ່ງຫຼາຍໆຢ່າງ. ເຮົາຄວນຈະມີຄວາມຄິດ ຫຼືວ່າພັດທະນາຈາກບ່ອນໃດກ່ອນ ຈະເຮັດໃຫ້ປະເທດຊາດມີຄວາມຈະເລີນຮຸ່ງເຮືອງເນາະທຸກຄົນ. ມັນກະເປັນເລື່ອງລາວອັນໃດທີ່ບ່າວລຸຍມານຳສະເໜີ ມາແຊຕໍ່ໃຫ້ພໍ່ແມ່ພີ່ນ້ອງໄດ້ຮັບຟັງຢູ່ໃນຄລິບວິດີໂອນີ້ເນາະ. ກໍບໍ່ແມ່ນວ່າບ່າວລຸຍທີ່ນຳເອົາເລື່ອງລາວຂອງຄຸນລຸງມາ ນຳສະເໜີກະບໍ່ແມ່ນການຂັດແຍ່ງ ແລ້ວມາຕໍ່ຕ້ານແຕ່ສິ່ງໃດດອກເນາະ, ເຮົາຮັບຟັງເພື່ອເປັນບົດຮຽນ ເພື່ອຄວາມຮູ້ທຸກຄົນ. ອັນໃດດີເຮົາກໍມາເສີມຂະຫຍາຍ, ອັນໃດທີ່ບໍ່ດີເຮົາກໍເກັບມາເປັນບົດຮຽນ ມາເປັນປະສົບການເນາະ. ແລ້ວກໍພໍ່ແມ່ພີ່ນ້ອງເດມີຄວາມຄິດເຫັນແນວໃດຕໍ່ກັບເລື່ອງລາວດັ່ງກ່າວ ຫຼືວ່າຕໍ່ກັບມຸມມອງຄວາມຄິດເຫັນຂອງຄຸນລຸງຈາກຝັ່ງໄທຄົນນີ້ເນາະ? ຖ້າຫາກທ່ານໃດມີມຸມມອງ ຫຼືວ່າມີຄວາມຄິດອັນໃດທີ່ແຕກຕ່າງຈາກຄຸນລຸງ ຫຼືວ່າສິ່ງທີ່ບ່າວລຸຍເວົ້າໄປ ກໍສາມາດຄອມເມັນມາໂອ້ລົມກັນໄດ້ຢູ່ໃນໃຕ້ຄລິບວິດີໂອນີ້ໄດ້ເດີເນາະ. ສຳລັບມື້ນີ້ເນາະ ບ່າວລຸຍກໍຈະຂໍອຳລາພາຈາກພໍ່ແມ່ພີ່ນ້ອງໄປພຽງສ່ຳນີ້ເນາະ. ສຸດທ້າຍນີ້ຂໍກ່າວຄຳວ່າ ສະບາຍດີ ບາຍບາຍ.